ມື້ນີ້ສອງພີ່ນ້ອງຈະພາພໍ່ແມ່ພີ່ນ້ອງມາກິນເມນູຕຳກຸ້ງສົດ. ເພິ່ນກໍຊວນກັນມາເຮັດຕຳກຸ້ງສົດສູ່ກັນກິນ ໂດຍແບ່ງໜ້າທີ່ກັນ ໃຫ້ເອື້ອຍເປັນຜູ້ໜ້າທີ່ເຮັດກຸ້ງ ສ່ວນນ້ອງມີໜ້າທີ່ໃນການຕຳບັກຫຸ່ງ ຫຼືວ່າເປັນເຊຟນັ້ນເອງ. ນ້ອງກໍໄດ້ບັກຫຸ່ງໄດ້ຫຍັງມາ ມາຝານມາຫຍັງໃຫ້ລຽບຮ້ອຍ ແລ້ວກໍລົງມືໃນການປຸງ ໂດຍການຕຳບັກພິກຂຶ້ນ ເຕີມບັກເຂືອເທດ, ບັກນາວ, ນ້ຳປາ, ຜົງຊູລົດ, ນ້ຳຕານເຂົ້າໄປ ແລ້ວກະຕຳ ຕຳ ຕຳ ແລ້ວກະມີການຊິມເພື່ອຕ້ອງການລົດຊາດ ໂດຍການຕຳເຄື່ອງປຸງກ່ອນ ເພື່ອໃຫ້ລົດຊາດທີ່ມີນົວ. ພໍໄດ້ລົດຊາດທີ່ຕ້ອງການແລ້ວ ຄ່ອຍຈະເຕີມກຸ້ງລົງໄປ. ພໍຕຳກຸ້ງລົງໄປແລ້ວກະຕຳ ຕຳ ຕຳ ເພື່ອໃຫ້ເຂົ້າກັນກັບເຄື່ອງ. ຫຼັງຈາກນັ້ນແລ້ວ ກະເອົາບັກຫຸ່ງທີ່ສັບໄວ້ແລ້ວເຕີມລົງໄປ ແລ້ວກະຕຳ ຕຳ ຕຳ ຄຸກເຄົ້າໃຫ້ເຂົ້າກັນພີ່ນ້ອງ ແລ້ວກະມີການຊິມລົດຊາດອີກເທື່ອໜຶ່ງວ່າຈະແຊບບໍ່. ພໍໄດ້ລົດຊາດທີ່ຕ້ອງການແລ້ວ ກະຕັກໃສ່ຈານ. ເທື່ອນີ້ລົດຊາດເປັນຈັ່ງໃດນໍບາດນີ້ ຈະແຊບບໍ່ ໂດຍເຊຟພູຜາຜູ້ນ້ອງ. ຫຼັງຈາກຕຳລຽບຮ້ອຍແລ້ວ ເພິ່ນກໍມານັ່ງກິນນຳກັນສອງເອື້ອຍນ້ອງຢ່າງອະເລັດອະລ່ອຍ ໄດ້ຈານລອງມາ ແລ້ວກໍໄດ້ແຄບໝູມາກິນນຳກັນ ຕ່າງຄົນກໍນັ່ງກິນ. ກໍມີການນັບກຸ້ງແບ່ງກັນພ້ອມ ເພື່ອປ້ອງກັນວ່າຜູ້ນັ້ນໄດ້ໜ້ອຍໄດ້ຫຼາຍ. ກໍຄືຈະແຊບຂອງເພິ່ນຢູ່ພີ່ນ້ອງ ກິນພຸ້ນຈົນກຸ້ງເບິດ. ຜູ້ເອື້ອຍກໍແນມໜ້ານ້ອງ ສົງໄສຜູ້ນ້ອງໄດ້ກິນກຸ້ງຫຼາຍກວ່າ ກະເປັນຜູ້ຕຳ ກະຕ້ອງໄດ້ກິນຫຼາຍກວ່າທຳມະດາແຫຼະເນາະພີ່ນ້ອງເນາະ ເພາະວ່າເອື້ອຍຕຳບໍ່ແຊບສ່ຳນ້ອງ ກະຕ້ອງຍອມເປັນທຳມະດາ. ແລະສຸດທ້າຍນີ້ກະເມນູຕຳກຸ້ງສົດກະເບິດຈານນຳກັນ. ກໍຂໍຝາກພີ່ນ້ອງກົດຕິດຕາມນຳເດີຄັບ. ຫວັດດີຄັບຜົມ.